অভয়বাণী অভয়বাণী অভয়বাণী। ॐ गुरु ब्रह्मा गुरु विष्णु गुरुदेव महेश्वर गुरुरेव परम ब्रह्म तस्मै श्री गुरवे नमः। जय गुरु जय गुरु जय गुरु। अभय बाणी 40 नंबर बाणी। तुम मान आनंदमयीकर संतान दुख सुख वेदना जे तुमମାନଙ୍କର विरुद्ध स्वभाव माँ को कूल निद्रित हुई जीव स्वभाव विरुद्ध स्वप्न देखे जाग्रत हेले आ स्वप्न अभिभूत करें तुम मैंने जे मोर बाल गोपाल अथच मु रात्रि थाउ थाउ तुम मान को उठाइबा को आरंभ करी तेणु उठी पुणी शोई पड़ुअछ अचिरे काल रात्रि कटिजीव ज्ञान सूर्य प्रकाशित हेब तुम मैंने भी चिरदिन पाई जागी उठिब चिरदिन पाई निद्रा घोर कटिजीव उषार आलोक भी बोध हुए निकटवर्ती तेणु हृदय कुंजर पक्षी कूलर कलकंठर ललित काकड़ी कर्णर पहुँचुअछि। जय गुरु जय गुरु। आनंदमयीकर संतान ठाकुर आमान तुम मैंने आनंदमयीकर संतान से ठाकुर तो आनंदमय ताकर शक्ति जे आनंदमयी ताकर संतान आम तेना आमानकर चिंता ना दुख सुख वेदना ये स्वभाव विरुद्ध जिनस ठाकुर कहते सब विरोध स्वभाव तेना आमानकर स्वरूप आमान स्वभाव जो अच्छी जीव स्वभाव आम सांसारिक दुख सुखरे विरमाण हो पड़ुछु भांगी पड़ुछु उद्विग्न होछु वास्तविक ठाकुर कहते एगुड़िक तुम स्वभाव नुहे गोटे विरोध स्वभाव भितर तुम अच्छ ये विरोध स्वभाव कहीं आसुछि ना ये सब सांसारिक ये मायार सब जड़ित हो सब आसुछि आम जो माँ को कूल निद्रित हुई जीव स्वभाव विरुद्ध स्वप्न देखे तो माँ कूल अर्थात माया कूल निद्रित होला परे जेतेबेले जीव जेतेबेले निद्रा जाए से स्वप्न देखे से स्वप्न कौन मान कौन देखे से भूत आसला मुकला तमुकला अवास्तव जिनस सब देखे तेणु आम से गोटे स्वप्निल अवस्था भितर अच्छु अवास्तव स्थिति अच्छु माइक स्थिति अच्छु ये माइक स्थिति रहीकि आम प्रकृत स्वरूप को आम भूली जाइछु वास्तविक आम स्वरूप हूँ आनंदमय चिन्मय सत्ता से आत्मा ही आम स्वरूप से गुरु ही आम स्वरूप से परम परमात्मा ही आम स्वरूप कि आम गोटे निजक जीव बोली गोटे हीन गोटे भावुचु तेणु आम यहाँ स्वप्न देखु अभिभूत हो जाइछु वास्तव स्थिति आम ना तेणु ठाकुर आमको सचेतन करने चाहूँ आम से आत्मिक स्थिति पुनर्बार अवस्थापित करने को चाहूँ जागृत करने को चाहूँ से ठाकुर कहते ये तुम स्वभाव नुहे ये विरोध स्वभाव ये दुख सुख वेदना ये जो जहाँ सब सांसारिक सब अच्छी जीव मात्र के दुख सुख कातर हो जंत्रणा छटपट हो समस्त भीतर दुख अच्छी जंजाल अच्छी टेंशन अच्छी युग किंतु वास्तविक आम स्वरूप नुहे ठाकुर बारंबार आमको सूचना दूसरी तो ठाकुर कहते मु तुम मान को रात्रि थाउ थाउ उठेबा को आरंभ करछि तुम मान मोर बाल गोपाल अर्थ माँ जमी छोट शिशु को ताको उठेला बाल गोपाल जशोदा जमी गोपाल कृष्ण को रात्रि थाउ थाउ उठे दियंती सेमती शोई पड़ुछि पिलाटी शोई पड़ुछि ताको माँ जोर कर उठाउछि उठरे दिन हलाणी सूर्य आसलाणी जागृत कर दूछि माया जगत स्वप्न जगत आमको जागृत कर गुरु सेमती आमको जागृत कर जागृत करने अर्थ ये मोह माया संसार आत्मिक स्थिति रे पहुँचेबा पाई ठाकुर आमको सचेतन करूछंती स्वरूप बोध अनुभव करबा पाई ठाकुर कहउछंती मु रात्रि थाउ थाउ उठाबा को आरंभ करछि
ତେଣୁ ଉଠି ମଧ୍ୟ ପୁଣି ଶୋଇପଡ଼ୁଅଛ। ତେଣୁ ଜୋର କରିକି ଠାକୁର ଉଠାଉଛନ୍ତି ତମ ଘରରେ ଆସିକି। ଆମେ ଯଦି ଠାକୁରଙ୍କ ପାଖକୁ ଆସିଛୁ, ଠାକୁରଙ୍କ କଥା କହୁଛୁ, ଠାକୁରଙ୍କ ପୂଜା ଅର୍ଚ୍ଚନା କରୁଛୁ, ଠାକୁରଙ୍କ ଭାବରେ ଉଦ୍ବୁଦ୍ଧ ହେଉଛୁ, କିନ୍ତୁ ପୁଣି ସାଂସାରିକ ପୁଣି ଭାବରେ ମଜି ଯାଉଛୁ। ଠାକୁର ସେ କଥା କହୁଛନ୍ତି ଯଦି ଉଠୁଛ ତାହେଲେ ଉଠି ପଡ଼, ଜାଗ୍ରତ ହେଇଯାଅ। କିନ୍ତୁ ଠାକୁର କହୁଛନ୍ତି ତମମାନଙ୍କୁ ତ ସମୟ ହେଇନି, ମୁଁ ଜୋର କରି ଉଠେଇଛି, ତେଣୁ ଉଠି ମଧ୍ୟ ପୁଣି ଶୋଇପଡ଼ୁଛ। ଯେମିତି ନିଦରୁ ଉଠିଲା ପରେ ଯେମିତି ତନ୍ଦ୍ରା ଆସେ, ଢୋଳେଇ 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 ପୁଣି ଶୋଇପଡ଼ୁ, ପୁଣି ଜୋର କରି ଉଠୁ, ପୁଣି ଶୋଇପଡ଼ୁ। ତ ଆମମାନଙ୍କର ଅବସ୍ଥା ମଧ୍ୟ ସେମିତି ଅଛି। ତ ଏଇଠି ଠାକୁର କହୁଛନ୍ତି ଏଇଟା ବେଶୀ ଦିନ ପାଇଁ ରହିବ ନାହିଁ, ଏ ଅଚିରେ କାଳ ରାତ୍ରି କଟିଯିବ। ଧୀରେ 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 ଠାକୁରଙ୍କର ଶକ୍ତି କ୍ରିୟା କରୁଛି ତ, ତେଣୁ ଆମମାନଙ୍କ ଭିତରେ ସେଇ ମାୟାଟା, ମୋହ ମାୟା ଆସକ୍ତି, ଏସବୁ ତମଗୁଣ ଭାବ ଗୁଡ଼ିକ ଧୀରେ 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 କଟିଯିବ, ସମୟ ଲାଗିବ। ଠାକୁର କହୁଛନ୍ତି କାଳ ରାତ୍ରି କଟିଯିବ, ଜ୍ଞାନ ସୂର୍ଯ୍ୟ ପ୍ରକାଶିତ ହେବ। ଜ୍ଞାନ ସୂର୍ଯ୍ୟ ଆମ ଭିତରେ ଯେଉଁ ସ୍ୱରୂପ ଜ୍ଞାନ ଅଛି, ଚେତନା ଅଛି, ଚେତନାର ଉଦୟ ହେବ। ସେତେବେଳେ ଠାକୁର କହୁଛନ୍ତି ଚିରଦିନ ପାଇଁ ତମମାନେ ଜାଗି ଉଠିବ, ଆଉ ଶୋଇବ ନାହିଁ। ନତତ ଭାସତେ ସୂର୍ଯ୍ୟ ନ ଶଶାଙ୍କ ନ ପାବକ ଯଦ୍ଗତ୍ୱା ନ ନିବର୍ତ୍ତନ୍ତେ ତଦ୍ଧାମ ପରମଂ ମମ। ସେଇ ଧାମକୁ ଗଲେ ଆଉ ଫେରି ଆସିବାକୁ ପଡ଼ିବ ନାହିଁ। ତେଣୁ ଠାକୁର କହୁଛନ୍ତି ଆଉ ଉଷାର ଆଲୋକ ବି ବୋଧହୁଏ ନିକଟବର୍ତ୍ତୀ ହେଲାଣି। ଆମକୁ ଠାକୁର ଆଶାର ଝଲକ ଦେଉଛନ୍ତି, ଆଉ ବେଶୀ ଦିନ ନାହିଁ। ଆମମାନଙ୍କର ତମ ଘର କଟିଯିବ, ଅଜ୍ଞାନ ଅନ୍ଧକାରରୁ ଆମେ ପୁଣି ଜାଗ୍ରତ ହେଇକି ଜ୍ଞାନର ଆଲୋକରେ ଉଦ୍ଭାସିତ ହେବା। ଜ୍ଞାନ ସୂର୍ଯ୍ୟ ଉଦିତ ହେଇକି ଆସିଲେଣି, ଆଉ ବେଶୀ ଦିନ ନାହିଁ। ତେଣୁ ହୃଦୟ କୁଞ୍ଜର ପକ୍ଷୀ କୂଳର କଳକଣ୍ଠର ଲଳିତ କାକଳି କର୍ଣ୍ଣରେ ପହଞ୍ଚୁଅଛି। ହୃଦୟ କୁଞ୍ଜର ପକ୍ଷୀ କୂଳର, ତେଣୁ ଯେମିତି ଭୋର ଭୋର ହେଲେ ସୂର୍ଯ୍ୟ ଉଦୟର ବହୁ ପୂର୍ବରୁ ସୂର୍ଯ୍ୟ ଆଲୋକ ଆସିକି ଏ ଭୂପୃଷ୍ଠରେ ସବୁ ପଡ଼ିଥାଏ, ଫର୍ଚ୍ଚା ଫର୍ଚ୍ଚା ହୁଏ। ଭୋର ଭୋର ସମୟକୁ, ବ୍ରାହ୍ମ ମୁହୂର୍ତ୍ତକୁ, ସେ ବ୍ରାହ୍ମ ମୁହୂର୍ତ୍ତ ସମୟରେ ପକ୍ଷୀ କୂଳ ଗୁଡ଼ିକ ସବୁ ମାନେ କିଚିରି ମିଚିରି ହୁଅନ୍ତି। ସେଥିରେ ଗୋଟେ ଭାରି ଆନନ୍ଦ ମୁହୂର୍ତ୍ତ ହୁଏ। ତେଣୁ ଭୋର ଭୋର ସମୟଟା ଭାରି ଆନନ୍ଦ ମୁହୂର୍ତ୍ତ ହୁଏ। ତେଣୁ ପକ୍ଷୀ କୂଳର କଳକଣ୍ଠର ଲଳିତ କାକଳି ଅତି ସୁନ୍ଦର ଭାବରେ କିଚିରି ମିଚିରି ସବୁ ହୁଅନ୍ତି। ଆଉ ଠାକୁର କହୁଛନ୍ତି ହୃଦୟ ପୁଞ୍ଜ, ଠାକୁରଙ୍କ ହୃଦୟ ଭିତରେ, ହୃଦୟ ପଞ୍ଜୁରୀ ଭିତରେ ଆମେ ସବୁ ପୋଷା ପକ୍ଷୀ। ଠାକୁର ଆମମାନଙ୍କୁ କେତେ ଭଲ ପାଉଛନ୍ତି, କେତେ ଭଲ ପାଉଛନ୍ତି। ସେଇ କଥା ଠାକୁର କହୁଛନ୍ତି ଯେ ତାର ଲଳିତ କାକଳି କର୍ଣ୍ଣରେ ପହଞ୍ଚୁଅଛି। ଆମମାନେ ଯେ ଛୋଟ ଛୋଟ ପୋଷା ପକ୍ଷୀ ପରି ଆମମାନେ ଯେଉଁ କିଚିରି ମିଚିରି ହେଉଛୁ, ଠାକୁର ତାକୁ ଶୁଣିକି ଭାରି ଆନନ୍ଦ ପାଉଛନ୍ତି, ଆମମାନଙ୍କୁ ନେଇ ଖୁବ ଆନନ୍ଦ ପାଉଛନ୍ତି। ତେଣୁ ସେ ଆଶା ବ୍ୟକ୍ତ କରିଛନ୍ତି ଆଉ ବେଶୀ ସମୟ ନାହିଁ। ତେଣୁ ଜ୍ଞାନ ସୂର୍ଯ୍ୟ ପ୍ରକାଶିତ ହେଇ ଆସିଲେଣି, ଆଉ ଉଷାର ଆଲୋକ ପହଞ୍ଚିଲାଣି। ତମମାନେ ଜାଗ୍ରତ ହେବ, ସ୍ୱରୂପରେ ପ୍ରତିଷ୍ଠିତ ହେବ, ଜ୍ଞାନ ଉଦ୍ଭାସିତ ହେବ, ଚେତନାରେ ଉଦ୍ଦୀପ୍ତ ହେବ। ସଂସାର ଆସକ୍ତି, ସଂସାରର ମୋହ, ଏସବୁ ଚିରଦିନ ପାଇଁ ସବୁ ବନ୍ଧନ ମୁକ୍ତ ହେଇକି ତୁମେ ପୁଣି ଜାଗ୍ରତ ହେଇକି ଉଠିବ। ହେ ଠାକୁର, ସମସ୍ତ ଅନ୍ତଃକରଣରେ ଏଇଭଳି ଜ୍ଞାନ ଶୁଦ୍ଧ ପ୍ରେମ ଉଦ୍ଭାବ ହଉ। ତେଣୁ ସମସ୍ତଙ୍କୁ ସେଇ ଶୁଭ ଆଶୀର୍ବାଦ ପ୍ରଦାନ କରନ୍ତୁ। ଜୟ ଗୁରୁ, ଜୟ ଗୁରୁ, ଜୟ ଗୁରୁ।